ᱠᱚᱨᱮᱱᱴ ᱵᱟᱝᱛᱮ ᱠᱚᱨᱮᱱᱴ ᱚᱯᱷᱤᱥ ᱥᱟᱢᱱᱟ ᱨᱮ ᱫᱷᱟᱨᱱᱟ ᱨᱮᱠᱚ ᱫᱩᱲᱩᱵ ᱮᱱᱟ ᱟᱹᱛᱩ ᱦᱚᱲ᱾ ᱟᱹᱛᱩ ᱦᱚᱲ ᱠᱚ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟ ᱡᱮ 3 ᱪᱟᱸᱫᱚ ᱠᱷᱚᱱ ᱡᱟᱹᱥᱛᱤ ᱦᱩᱭᱮᱱᱟ ᱟᱞᱮ ᱟᱹᱛᱩ ᱨᱮ ᱴᱷᱤᱠ ᱴᱷᱟᱠ ᱠᱚᱨᱮᱱᱴ ᱵᱟᱝ ᱥᱮᱴᱮᱨᱚᱜ ᱠᱟᱱᱟ ᱟᱨ ᱠᱚᱨᱮᱱᱴ ᱵᱤᱞ ᱫᱚ ᱪᱟᱸᱫᱚ ᱯᱤᱪᱷᱤ ᱴᱷᱤᱠ ᱴᱷᱟᱠ ᱞᱮ ᱮᱢᱮᱜᱼᱟ, ᱮᱱᱛᱮ ᱨᱮᱦᱚᱸ ᱠᱚᱨᱮᱱᱴ ᱟᱞᱮ ᱟᱹᱛᱩ ᱛᱮ ᱵᱟᱝ ᱥᱮᱴᱮᱨᱚᱜ ᱠᱟᱱᱟ᱾ ᱞᱮᱛᱟᱲ ᱞᱮᱛᱟᱲ ᱦᱮᱡ ᱠᱟᱛᱮ ᱠᱚᱨᱮᱱᱴ ᱵᱤᱵᱷᱟᱜᱽ ᱨᱤᱱ ᱚᱫᱷᱤᱠᱟᱨᱤ ᱠᱚ ᱱᱚᱣᱟ ᱤᱫᱤ ᱠᱟᱛᱮ ᱞᱮ ᱡᱚᱱᱟᱣ ᱟᱠᱚ ᱠᱟᱱ ᱨᱮᱦᱚᱸ ᱪᱮ ᱞᱟᱹᱭ ᱟᱠᱚ ᱠᱟᱱ ᱨᱮᱦᱚᱸ ᱞᱮ ᱠᱚᱨᱮᱱᱴ ᱵᱟᱝ ᱠᱚ ᱮᱢᱟ ᱞᱮ ᱠᱟᱱᱟ᱾ ᱚᱱᱟᱛᱮ ᱵᱚᱲᱦᱮ ᱠᱟᱛᱮ ᱛᱮᱦᱮᱧ ᱱᱚᱣᱟ ᱠᱚᱨᱮᱱᱴ ᱚᱯᱷᱤᱥ ᱥᱟᱢᱱᱟ ᱨᱮ ᱨᱮᱦᱲᱟ ᱵᱟᱝᱢᱟ ᱫᱷᱟᱨᱱᱟ ᱨᱮᱞᱮ ᱫᱩᱲᱩᱵ ᱟᱠᱟᱱᱟ᱾ ᱱᱚᱝᱠᱟᱱ ᱜᱷᱚᱴᱚᱱ ᱧᱮᱞ ᱧᱟᱢ ᱟᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱭᱟᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱨᱮᱱᱟᱝ ᱠᱚᱨᱮᱱᱴ ᱚᱯᱷᱤᱥ ᱨᱮ᱾ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱨᱮᱭᱟᱜ ᱠᱮᱥᱴᱤᱭᱟ ᱯᱚᱧᱪᱟᱭᱮᱛ ᱴᱚᱴᱷᱟ ᱨᱮ 3 ᱪᱟᱸᱫᱚ ᱞᱟᱦᱟ ᱠᱷᱚᱱ ᱴᱷᱤᱠ ᱴᱷᱟᱠ ᱠᱚᱨᱮᱱᱴ ᱵᱟᱝ ᱛᱟᱦᱮᱱ ᱠᱟᱱᱟ᱾ ᱱᱟᱥᱮᱱᱟᱜ ᱦᱚᱭ ᱡᱟᱹᱯᱩᱫ ᱛᱮᱜᱮ ᱠᱚᱨᱮᱱᱴ ᱠᱚᱴᱟᱜ ᱠᱟᱱᱟ ᱫᱚ ᱢᱤᱫ ᱦᱟᱴ ᱫᱷᱟᱹᱨᱤᱡ ᱚᱱᱟ ᱴᱚᱴᱷᱟ ᱛᱮ ᱠᱚᱨᱮᱱᱴ ᱜᱮ ᱵᱟᱝ ᱥᱮᱱᱚᱜ ᱠᱟᱱᱟ᱾ ᱚᱱᱟ ᱤᱫᱤ ᱠᱟᱛᱮ ᱞᱮᱛᱟᱲ ᱞᱮᱛᱟᱲ ᱠᱚᱨᱮᱱᱴ ᱚᱯᱷᱤᱥ ᱨᱮ ᱚᱵᱷᱤᱡᱳᱜᱽ ᱠᱚ ᱮᱢ ᱞᱮᱫ ᱨᱮᱦᱚᱸ ᱵᱤᱵᱷᱟᱜᱽ ᱚᱫᱷᱤᱠᱟᱨᱤ ᱠᱚ ᱵᱟᱝ ᱠᱚ ᱟᱸᱡᱚᱢ ᱞᱮᱫᱼᱟ᱾ ᱚᱱᱟᱛᱮ ᱦᱚᱞᱟ ᱥᱮᱛᱟᱜ 8ᱴᱟ ᱵᱮᱲᱟ ᱠᱮᱥᱰᱤᱭᱟᱹ ᱟᱹᱛᱩ ᱨᱤᱱ ᱟᱭᱢᱟ ᱦᱚᱲ ᱦᱮᱡ ᱠᱟᱛᱮ ᱠᱚᱨᱮᱱᱴ ᱚᱯᱷᱤᱥ ᱥᱟᱢᱱᱟ ᱨᱮᱠᱚ ᱦᱚ ᱦᱟᱞᱞᱟ ᱞᱮᱫᱼᱟ ᱟᱨ ᱨᱮᱦᱲᱟ ᱨᱮᱠᱚ ᱫᱩᱲᱩᱵ ᱞᱮᱱᱟ᱾ ᱵᱤᱵᱷᱟᱜᱤᱭᱚ ᱡᱮᱭᱤ ᱠᱮ ᱯᱷᱳᱱ ᱯᱷᱟᱱ ᱛᱮᱠᱚ ᱡᱳᱜᱟᱡᱳᱜᱽ ᱞᱮᱫᱮ ᱨᱮᱦᱚᱸ ᱪᱮ ᱚᱯᱷᱤᱥ ᱮ ᱦᱮᱡ ᱞᱮᱱᱟ ᱪᱮ ᱟᱡ ᱚᱱᱟ ᱨᱮᱭᱟᱜ ᱮ ᱥᱚᱢᱟᱫᱷᱟᱱ ᱞᱮᱫᱼᱟ᱾ ᱚᱱᱟᱛᱮ ᱟᱨᱦᱚᱸ ᱩᱱᱠᱩ ᱫᱷᱟᱨᱱᱟ ᱨᱮ ᱫᱩᱲᱩᱵ ᱟᱠᱟᱱ ᱦᱚᱲ ᱠᱚ ᱡᱟᱹᱥᱛᱤ ᱠᱚ ᱨᱟᱹᱜᱤ ᱞᱮᱱᱟ ᱠᱚ, ᱛᱟᱛᱟᱣ ᱞᱮᱱᱟ ᱠᱚ᱾ ᱤᱱᱟᱹ ᱛᱟᱭᱚᱢ ᱠᱚᱨᱮᱱᱴ ᱚᱯᱷᱤᱥ ᱨᱮᱭᱟᱜ ᱢᱮᱱ ᱜᱮᱴ ᱪᱟᱹᱵᱷᱤ ᱠᱟᱛᱮ ᱨᱮᱦᱲᱟ ᱨᱮᱠᱚ ᱫᱩᱲᱩᱵ ᱞᱮᱱᱟ᱾ ମୋ ପରିଚୟ ହେଉଛି ମଙ୍ଗଲ ସିଂ ବାନରା, କେଶଡ଼ିଆ ଆମ ଘର। ଆଚ୍ଛା, କ'ଣ କହିବେ ଆଜି ଇଲେକ୍ଟ୍ରିକ୍ ଅଫିସ ସାମ୍ନା କୋଉଥିପାଇଁ ବସୁଛନ୍ତି? ଆଜି ଆମେ ଧାରଣାରେ ବସିବାର ମୁଖ୍ୟ କାରଣ ହେଉଛି, ଆଜକୁ ହେଲାଣି ବର୍ଷଟିଏ ହେଲାଣି, ବର୍ଷ ପୂର୍ବରୁ ବି ସେମିତି ପ୍ରୋବ୍ଲେମ୍ ହେଉଥିଲା। ବେସିକଲି ଆଉ 4-5 ମାସ ହବ ଟୋଟାଲି ଆମ ଏରିଆରେ ମାନେ କରେଣ୍ଟ ଆପଣଙ୍କର ଭଲ ଭାବରେ ରହୁନାହିଁ। କେତେବେଳେ 2 ମିନିଟ୍ ରହିବ, ପୁଣି ପୁଚକିନା ପଳେଇବ, କେତେବେଳେ 3 ମିନିଟ୍ ରହିବ, ପୁଣି କଟିଯିବ। ଆମେ ଯେତେବେଳେ କମ୍ପ୍ଲେନ୍ ଦେବୁ, ଜେଇକୁ କମ୍ପ୍ଲେନ୍ ଦେବୁ କି ଏସଡିଓକୁ କମ୍ପ୍ଲେନ୍ ଦେଲୁ, ହଁ ଆଜ୍ଞା ଆମେ ପିଲା ପଠଉଛୁ, ଯୋଉ ପିଲାମାନଙ୍କୁ ପଠେଇବେ ସେ ପିଲାମାନେ ବି ଆମ କଥା ଶୁଣୁନାହାନ୍ତି। କୋଉଠି ଯଦି ଡିଓ ଟିକେ କଟିଗଲା, ତମେ ସେ ଡିଓଟା ଟିକେ ବାନ୍ଧି ଦିଅ, ହଁ ବାନ୍ଧି ଦେବୁ। ବାନ୍ଧି ଦେଲା ପରେ ପୁଣି ଯଦି ଡିଓ କଟିଗଲା, କୁହାହବ ତମ ଏରିଆକୁ ସବୁଆଡ଼େ ଯାଇକି ଆମେ ଡିଓ ବାନ୍ଧୁଥିବୁ, ତମର ଆମେ କ'ଣ ବାରମାସିଆ, ଏମିତି ସବୁଆଡ଼େ ଧମକ ଦେବେ। ଆମ ଏରିଆର ଯେତେ ମା ମାଉସୀ ମାନେ ଯେତେବେଳେ ବି କମ୍ପ୍ଲେନ ଦଉଛନ୍ତି ସେ ଇଲେକ୍ଟ୍ରି ବାଲାଙ୍କୁ, ସେମାନେ ତାଙ୍କୁ ଧମକ ଦଉଛନ୍ତି। ଆମର କଣ କାମ ଧନ୍ଦା ନାହିଁ, ତମର ସବୁବେଳେ କାମ କରିବୁ? ଆମେ ବାରମ୍ବାର ଏଇ କମ୍ପ୍ଲେନ କରି ଆମେ ହତାଶ ହେବାରୁ, ନିରାଶ ହେବା ଯୋଗୁ ଆଜି ଆମେ ଆସିଛୁ ଏବଂ ଇଲେକ୍ଟ୍ରି ଅଫିସକୁ ଆମେ ଘେରାଉ କରିଛୁ ଏବଂ ତାଲା ମଧ୍ୟ ମାରି ଦେଇଛୁ। ଆଉ ଏବେ ବି ଆମେ ଜେଇ ସାରଙ୍କୁ ଫୋନ କରୁଛୁ। କଣ ଦାବି ଅଛି? ଆମମାନଙ୍କର ଦାବି ଏଇଆ ରହୁଛି, କରେଣ୍ଟଟା ଆମର ସବୁବେଳେ ପାଇଁ ଠିକ ରହୁ। ଏ ବାବଦରେ ବିଭାଗୀୟ ଯନ୍ତ୍ରୀକି ଜଣେଇଛନ୍ତି? ବିଭାଗୀୟ ଯନ୍ତ୍ରୀଙ୍କୁ ଜଣା ହେଇଛି ଯେ ବିଭାଗୀୟ ଯନ୍ତ୍ରୀ ଜାଣିଛନ୍ତି। ଆଜି ମଧ୍ୟ ତାଙ୍କୁ ଫୋନ କରାଯାଇଛି, ତାଙ୍କ ଷ୍ଟାଫ ବି ଫୋନ କରିଛନ୍ତି, କିନ୍ତୁ ସେ ଅଭିନୟ କରିକି ସେ ଏଇ ଜାଗାକୁ ଆସୁନାହାନ୍ତି। ସିଏ କେବଳ ସବୁବେଳେ ପାଇଁ ଏଇ ଯୋଉ ବଡ଼ ବଡ଼ କଣ୍ଟ୍ରାକ୍ଟରୀ ଅଛନ୍ତି କିମ୍ବା ବଡ଼ ବଡ଼ ଦୋକାନୀ ଅଛନ୍ତି, ଯେଉଁମାନଙ୍କର ସବୁବେଳେ କରେଣ୍ଟ ଦରକାର ଅଛି, ସେଇମାନଙ୍କର କଥା ଶୁଣନ୍ତି ଏବଂ ସେ ଲାଞ୍ଚ ବି ନିଅନ୍ତି ବୋଲି ଆମେ ମାନେ ଖବର ପାଇଛୁ। ସେ ଲାଞ୍ଚ ନେଇଯାଆନ୍ତି, ଆରାମସେ ଘରେ ଏସି ଲଗେଇକି ଘରେ ଶୁଅନ୍ତି। କେବେ ସେ ପବ୍ଲିକ ସର୍ଭିସ ଦେଉନାହାନ୍ତି। ଠାକୁରମୁଣ୍ଡା ବ୍ଲକର ଯେତେ ସବୁ ଗ୍ରାମାଞ୍ଚଳ ଅଛି, ସେ ଏରିଆରେ ସମସ୍ତେ ହନ୍ତସନ୍ତ ହଉଛନ୍ତି। କେବେ କୋଉ ଦିନ ଗୋଟିଏ ଜେଇ କେବେ ବି ବୁଲି ନାହାନ୍ତି, ଯାଆନ୍ତି ବି ନାହିଁ। ସେ ନାମକୁ ମାତ୍ର ଏଠି ସର୍ଭିସ କରୁଛନ୍ତି, ପବ୍ଲିକ ସର୍ଭିସ ଟୋଟାଲ ଦେଉନାହାନ୍ତି। ଆପଣଙ୍କର ଦାବି କଣ ରହିବ? ଆମର ଦାବି ବର୍ତ୍ତମାନ କେବଳ ଯେ କେଶଡିଆ ପଞ୍ଚାୟତ ନାହିଁ, ଆମର ଠାକୁରମୁଣ୍ଡା ବ୍ଲକର ଯେତେ ରୁରାଲ ଏରିଆ ଅଛି, ମାନେ ଯେତେ ସବୁ ଜଙ୍ଗଲ ଜାଗା ଅଛି, ଯୋଉଠି ସଫର ହଉଛନ୍ତି କରେଣ୍ଟ ପାଇଁ, ସବୁ ଜାଗାକୁ କରେଣ୍ଟ ଠିକ ରକମ ସର୍ଭିସ ଦିଆଯାଉ, ସମସ୍ତଙ୍କର କଥା ଶୁଣାଯାଉ ଏବଂ ସେମାନେ ଯେଉଁ ଭାବରେ ମାସକୁ ମାସ କରେଣ୍ଟ ଇଲେକ୍ଟ୍ରିକ ବିଲ୍ ର ପଇସା ନେଉଛନ୍ତି, ସେଇଭଳିଆ ଲୋକଙ୍କର ସେବା କରନ୍ତୁ। ଏଇଟା ଆମର ଦାବି ରହୁଛି। ଶିବଶଙ୍କର ବାନରା, କେଶଡିଆ ଜିପି। ସାର୍, ଆମର 3 ମାସ ହେଲାଣି କରେଣ୍ଟର ସଠିକ୍ ଭାବରେ ଆମକୁ ଦିଆଯାଉ ନାହିଁ, ଏକ। ଦ୍ୱିତୀୟ କଥା ସାର୍, ଆମର କେଶଡିଆ ଜିପିରେ ଗୋଟେ ଆଶ୍ରମ ସ୍କୁଲ ଅଛି, ମେଡିକାଲ ଅଛି ଏବଂ ଆମର ପାଣି ପଞ୍ଚାୟତ ବି ଅଛି। କିନ୍ତୁ ପାଣି ପଞ୍ଚାୟତରେ ଆଜ୍ଞା କରେଣ୍ଟ ନ ରହିଲେ କେମିତି ଆମେ ପାଣି ମା ମାନେ ପାଇପାରିବେ, ଗାଁରେ କେମିତି ଲୋକମାନେ ପାଇପାରିବେ? ଆମକୁ କେହି ଆଜ୍ଞା, ଯେତେ ଥର ଆପଣଙ୍କୁ ଜେଇ ସାର୍ଙ୍କୁ ଫୋନ୍ କରୁଛୁ, ଏସଡିଓ ସାର୍ଙ୍କୁ ଫୋନ୍ କରୁଛୁ, କେହି ଆମର କିଛି କଥା ଶୁଣନ୍ତି ନାହିଁ, ଫୋନ୍ ସୁଦ୍ଧା ଉଠାନ୍ତି ନାହିଁ। ଆମେ କେମିତି କ'ଣ କରିବୁ? ଆମେ ନିରାଶ ହେଇକିରି ଆମେ ଆସିଛୁ, ଧାରଣାରେ ବସିଛୁ ଏବଂ ଆମର କରେଣ୍ଟଟା ଯଦି ସଠିକ୍ ଭାବରେ ନ ଦିଆଯାଏ, ଆମେ ଏଇଠି ବସିବୁ, ଦରକାର ପଡ଼ିଲେ ଆମେ ରାଜରାସ୍ତା ଅବରୋଧ କରିବୁ ଏବଂ ଆମେ ଉପର ଲେବୁଲକୁ ଆମେ ଜଣେଇବୁ। ଏ କଥା ନେଇକରି ଆମେ ବସିଛୁ। ଆପଣଙ୍କ ମୁଖ୍ୟ ଦାବି? ଆମର ମୁଖ୍ୟ ଦାବି ଆଜ୍ଞା ବିଦ୍ୟୁତ, ମାନେ କରେଣ୍ଟ। କରେଣ୍ଟର ବହୁତ ହଇରାଣ ହେଉଛୁ, ସେ ସକାଶେ ଆମେ ପାଣି ବି ପାଇପାରୁନୁ। ଆଉ ଆମର ଗାଁରେ ଛୋଟ ଛୋଟ ଛୁଆ ଏବେ ସାମାର ଭ୍ୟାକେସନ। ବିଭାଗୀୟ ଅଧିକାରୀକି ଜଣେଇଛ? ହଁ, ବିଭାଗୀୟ ଅଧିକାରୀକୁ ଆମେ ଜଣେଇଛୁ, ଜେଇ ସାର୍ଙ୍କୁ ଜଣେଇଛୁ, ଫୋନ ଉଠାନ୍ତି ନାହିଁ ଆଜ୍ଞା। 10 ଥର 15 ଥର ଆମେ ଫୋନ କରୁଛୁ, ଜେଇ ସାର୍ ଫୋନ ଉଠାନ୍ତି ନାହିଁ। ଆପଣଙ୍କର ଏସଡିଓ ସାର୍ଙ୍କୁ ଆମେ ଫୋନ କରୁଛୁ, ସେ ବି ଫୋନ ଉଠାନ୍ତିନି। ଆମେ କ'ଣ କରିବୁ? ନିର୍ବିଶେଷରେ ଆମେ ବସିଛୁ ଧାରଣାରେ। ଆପଣଙ୍କର ବିଦ୍ୟୁତ ବିଭାଗର କର୍ମଚାରୀମାନେ ଆସନ୍ତୁ, ଉପର ଅଧିକାରୀମାନେ ଆସନ୍ତୁ, ଆମେ ତାଙ୍କର ସହିତ ଆଲୋଚନା କରିକିରି ଏହାର ତର୍ଜମା କରନ୍ତୁ ଏବଂ ତାର ଯଦି ଠିକ୍ ଭାବରେ ସେମାନେ କରିପାରିବେ ନାହିଁ, ଆମେ ଏଇଠି ବସିଲୁ। ଦରକାର ପଡ଼ିଲେ ଆମେ ରାଜରାସ୍ତା ବି ଅବରୋଧ କରିବୁ। ଏଇଟା ଆମେ ବିଡ଼ିଓ ସାର୍ଙ୍କୁ ବି ଜଣେଇଛୁ, କଲେକ୍ଟର ସାର୍ଙ୍କୁ ବି ଆମେ ଜଣେଇବୁ ଏବଂ ସମସ୍ତ ବିଭାଗକୁ ଆମେ ଜଣେଇବୁ। ᱱᱚᱣᱟ ᱠᱷᱚᱵᱚᱨ ᱟᱸᱡᱚᱢ ᱠᱟᱛᱮ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱤᱰᱤᱳ ᱥᱚᱯᱱᱮᱥᱣᱚᱨ ᱵᱮᱦᱮᱨᱟ ᱚᱱᱟ ᱴᱷᱟᱶ ᱛᱮ ᱥᱮᱴᱮᱨ ᱞᱮᱱᱟ ᱟᱨ ᱯᱩᱞᱤᱥ ᱯᱨᱚᱥᱟᱥᱚᱱ ᱦᱚᱸᱠᱚ ᱥᱮᱴᱮᱨ ᱞᱮᱱᱟ᱾ ᱵᱤᱰᱤᱳ ᱵᱮᱦᱮᱨᱟ ᱮᱥᱰᱤᱳ, ᱠᱚᱨᱮᱱᱴ ᱵᱤᱵᱷᱟᱜᱽ ᱨᱤᱱᱤᱡ ᱮᱥᱰᱤᱳ ᱥᱟᱞᱟᱜ ᱨᱚᱯᱚᱲ ᱠᱟᱛᱮ ᱮ ᱴᱷᱟᱹᱣᱠᱟᱹ ᱠᱮᱜᱼᱟ ᱫᱚ ᱟᱹᱰᱤ ᱩᱥᱟᱹᱨᱟ ᱚᱱᱟ ᱴᱚᱴᱷᱟ ᱛᱮ ᱠᱚᱨᱮᱱᱴ ᱠᱚ ᱟᱲᱟᱜᱟ ᱟᱨ ᱦᱚᱭ ᱡᱟᱹᱯᱩᱫ ᱛᱟᱭᱚᱢ ᱟᱹᱰᱤ ᱩᱥᱟᱹᱨᱟ ᱠᱚᱨᱮᱱᱴ ᱦᱚᱸ ᱟᱲᱟᱜ ᱞᱟᱹᱜᱤᱫ ᱠᱚ ᱠᱩᱨᱩᱢᱩᱴᱩᱭ ᱢᱟ ᱢᱮᱱᱛᱮ ᱵᱤᱰᱤᱳ ᱟᱨ ᱮᱥᱰᱤᱳ ᱠᱤᱱ ᱨᱚᱯᱚᱲᱮᱱ ᱛᱟᱭᱚᱢ ᱩᱱᱠᱩ ᱨᱮᱦᱲᱟ ᱨᱮ ᱫᱩᱲᱩᱵ ᱦᱚᱲ ᱠᱚᱭ ᱵᱩᱡᱷᱟᱹ ᱵᱩᱡᱷᱤ ᱞᱮᱫ ᱠᱚᱣᱟ᱾ ᱡᱟᱦᱟᱱᱟᱜ ᱡᱟᱦᱟᱸ ᱪᱤᱠᱟᱹᱜᱼᱟ ᱱᱤᱭᱟᱹ ᱛᱟᱭᱚᱢ ᱤᱧ ᱯᱮ ᱞᱟᱹᱭᱟᱹᱧᱟ, ᱤᱧ ᱚᱱᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱞᱟᱹᱜᱤᱫ ᱤᱧ ᱠᱩᱨᱩᱢᱩᱴᱩᱭᱟ ᱢᱮᱱ ᱛᱟᱭᱚᱢ ᱚᱱᱟ ᱴᱷᱟᱶ ᱠᱷᱚᱱ ᱨᱮᱦᱲᱟ ᱨᱮ ᱫᱩᱲᱩᱵ ᱞᱮᱱ ᱦᱚᱲ ᱠᱚᱠᱚ ᱵᱮᱨᱮᱫ ᱞᱮᱱᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱨᱮᱛᱮᱫ ᱜᱮᱵᱚ ᱧᱮᱞ ᱞᱮᱜᱮ᱾ କିଛି ଦିନ ହେଲା ବିଦ୍ୟୁତ ସମସ୍ୟା ପାଇଁ ସାର୍ ଆଜି ଧାରଣା ବସିଲେ ବା, ସାର୍ କ'ଣ କହିବେ? ଏସଡିଓଙ୍କ ସହିତ କଥା ହେଇଛି, ସେ ଏନସିଓର କରିବେ ବର୍ଷା ଛାଡ଼ିଲା ମାନେ ଲାଇନଟା ଯେମିତି କଣ୍ଟିନ୍ୟୁ ରହିବ। ବାରମ୍ବାର ଏ ଅଞ୍ଚଳରେ ସାର୍ ଅଭିଯୋଗ ହଉଛି, କିନ୍ତୁ ବିଭାଗୀୟ ଯନ୍ତ୍ରୀ ସାର୍ ଫୋନ୍ ରିସିଭ୍ କରୁନାହାନ୍ତି ବୋଲି ସେମାନେ ଅଭିଯୋଗ କରୁଛନ୍ତି କିମ୍ବା କିଏ କେବେ ଭେଟ ପାଉନାହାନ୍ତି ତାଙ୍କୁ, ଏ ବାବଦରେ କ'ଣ କହିବେ? କୋଅର୍ଡିନେଟ୍ କରିବେ ଆଗକୁ ଯେମିତି ଅସୁବିଧା ନ ହଉ, ସମସ୍ତଙ୍କୁ ରେସ୍ପଣ୍ଡ କରିବେ। ସେ ଯିଏ ବି ହଉ, ଫୋନ୍ କଲେ ଫୋନ୍ ଉଠେଇବେ ଆଉ କଥା ହେବେ। ସେମାନେ ଫୋନ୍ କଲାବେଳେ ସେମାନେ କହୁଛନ୍ତି, ବାରମ୍ବାର କାହିଁ କହୁଛ, ତମର ଖାଲି କରେଣ୍ଟ କରୁଛି ଆଉ ଅଲଗା ଲୋକ ଯାଉନି, ଆମେ କେତେ ବାନ୍ଧିବୁ ବୋଲି ସେ ଟାଇପ୍‌ର ଅଭିଯୋଗ କରୁଛନ୍ତି। ଏ ବାବଦରେ କ'ଣ କହିବେ? ନାଇଁ, ଦେଖନ୍ତୁ, ସର୍ଭିସ ସେକ୍ଟରରେ ଯିଏ ଅଛନ୍ତି ସିଏ ସମସ୍ତଙ୍କୁ ମାନେ ସବୁ ଶୁଣିକି କୁଲଲି ହ୍ୟାଣ୍ଡେଲ କରିବା କଥା। ଚିଡ଼ଚିଡ଼ି ହେଲେ ତ ହବନି। ଦାବି ରଖିଲେ ତାଙ୍କ ବିଭାଗୀୟ ଅଧିକାରୀ କେହି ଆସିଲେନି, ଆପଣ ଆସିକି ସାର୍ ଏ ବାବଦରେ ଦାୟିତ୍ୱ ସହିତ ସେମାନଙ୍କୁ କନଫରେନ୍ସ କରୁଛନ୍ତି। ଠିକ୍ ଅଛି, ଆଗକୁ ସେ ଚେଷ୍ଟା କରିବି, ସେ ଯେମିତି ରହିକି ଏନସିଓର କରିବେ ସର୍ଭିସଟା।